ገበይ ሰኔት ንሕሬ መፋህመት ወዕሬ። እብለ ሀበዩ ላማ ተክሰበዩ። ባውዝ ዲበ ዲነ ያው ታገሉኒ ሰምሰረት ታይሲ። ባዕላ ቀልባሪ ነበረ ኣታሊ። ስያሐት ሐዋላት ከሽከሽ ዲበል ማለት። ዐገል ንታሌ ዕሽረት ውሕዋት። ህዳይ ወስማያት ዔማት ለውቀት ወሐያት። ያዊ ወመጣዕም መጥረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወጣዕሚቶ ድጉም ወሐኳኪቶ። መሳክርክሪ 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 መሳክርክሪ። አነ ሰልማ ወለት አድም ለሐረትም ፈላትም አነ አትቀበብ። የድቦ ሺሙት ኢትግበእ እንሻላ ሑልዕት። ሰልማ እብ ሸቅልኪ ምንመ ለአምረኪ፣ እብ መደሃር ናይ ድራሰትኪ ታርፈት ህሌኪ። የድቦ ሕፍረትኪ ልድሀር እግልኪ እንሻላ። አዑዙ ብላህ ምን ሸይጣን ረጂም። እሊ ናይ ይሄ ምን መሰላጥ ቡሉ። አስተግፊሩላህ አልዓዚም፣ አስተግፊሩላህ፣ ያ ረቢ ሳምሐኒ። ሰላሙ ዐለይኩም። መርሐባ፣ ዐለይኩም ሰላም ነጃት። ሰልማ ወለት አድም፣ ለዒማት ሰሓቅ ወድግም፣ ከፎ ወዐልኪ እየ። እንሻላ ዐወተት ወሰርግልት። ሚ ተዐወት ህሌኮ ሑልእት እላ። ትፋኔኮ ትብሊኒ ዐልኪ? ምን ትብሊ ትረፈትኒ ጣይ ትበሊ? አትረፎት ምን ልብሉኪ፣ እት ተርጀግ ኖስክ ተአምሪ ለብእኪ። መልሄቼ ተ ደምና ቤልኪኒ። ህተ ላኪን ፊናታትኪ ወመልዮትኪ ርኤኪ እንክር እንደ ከለየቱ፣ በስ ተርጀገት እችግ ተአምሪ። ከም ቴለተኪ? ታርፈት ህሌኪ ቴለተኒ። ሰበብ? ድራሰትኪ ድህርት ሰበት ገብአት እበ አትረፋም ክሌና ቴለተኒ። እለ ሽንርብ ናይ እለ ኢድራሰት ርኤኪ ምን እሊ ዘነቤ አቤት ተርፍ። ሚ ደኖሰ አምረት ህሌኮ ነጃት ህቼ። ደሐን ሰሎም ሕቼ፣ አብሽርኪ ትሻቀሊኒ። አነ እግል ኢትአሰፊ። እለ መቀላል ተ ኖስኪ እግል ትዳውያ ቀድሪ። እብ ከፎ እግል እዳውያ ነጃት፣ ወቅቼ አነ በዲር ተልሄኮ እቡ። አነ ከላስ አዜ እም ዕያል ወእሲት እናስ ገአኮ ማሚ። ወቅት ኢጌሰ ምንኪኒ ሰሎማ። ምን ክለ ለዐብያ ወለልድሀረ ለዐርያ እቡ ህለያ ማሚ። ወእንቲ ለታርፋት ክል ህለያ ተዐርየን። በስ እንቲ ኖስኪ ናይኪ ንየት ወመትበጋስ ሌጠ ለሐዘ። እብ ከፎ ወእባያ ተዐርየ ነጃት። ወእግለን እስክ አትዓረ ህዬ መንግ ቱ ለልትጸበረኒ። ከላስ አነ በስ ግምሽ ገአኮ ኬን በሊኒ ምንኪ። ወቅቼ ኖሼ ተልሄኮ፣ እብ ርሕየት ተልሄኮ። ከምሰሉ ኢትበሊ። ሰኢት ሐቆ በህተኪ ኩሉ ኢተዐርይኒ። አብሽርኪ እንቲ በገሲ፣ ወአነ ኖሼ እሰዴኪ። ክታይ እግል እድረስ ነጃት ሕቼ፣ እብ ከፎ ትሰዴኒ? እት በርናምጅ ናይ ዐረዮት፣ አውማ ሄኒ ድራሰት ናይ ዐበዪ ናይ ምሰ ሰጀሊ። ወዲቡ ድረሲ። ወአነ ሄኒ ዲብ ቤት እዛክር ምስልኪ ምሽክለት አለብኪ ኖሼ እግል እስዴኪ ቱ። ከሪሻይ ልትከበተኒ ትብሊ ነጃት ሕቼ። በርናምጅ ብዕድ ዋዲ ለእግል ልትከበተኒ ኢኮን። ሰልማ፣ እለ ሰኣል ኢለተሐዝያ። ከፎ ከም ተፍሂሙ፣ ግለ በኣ ሰለፊ። ከላስ ደሐን በስ ግል ሕሰብ ዲቡ ቱ። ግል ሕሰብ ዲቡ ኢኮኒ ሰልማ። አዜ ሰጀሊ ወፈጅር ህዬ አንብቲ። አዜ ላኪን ሰሎማ ሕቼ። እለ ነጃት ሕትኪ ወመልሄትኪ፣ ምስልኪ እብ በርናምጅ ቡን ግትሰማጸት እለ። አላት ቡን አየ ሀለ ኖሼ እግል አስቴኪ። እንደ ሐሊብ ስተየ ነጃት ሕቼ። ኖሰ አነ እብለኪ ህሌኮ እበ ወለፍ ወእበ ሐሩቀት እለ ረአሼ ረአይክ ትፋከከ ምንዬ። አዜ ለአላትለ ቡን ዲብ ለሀለ እግልኪ። ወአነ እሳት ለአቅርሕ እግልኪ ተ። እለ በሊ ሰልማ ወለት አደም። ወለት አደም። የወላለየ ትስሓቕ ወትዳግም የወላለየ። ሕጂ ነጃት የወላለየ ስከር ነባት የወላለየ። እዚ ዝዕበድ እንታይ እንኪ? ኣይ፣ ዝተየለ ቦታ ኢለ ኣላፊ ቀርብ እንተዘ። ቀገድም በላይ ክሜል ሐቆረባ ሐክመ አደለ አሙረላ ብልግ ነጥናያ። ምን ይላል? እግሩ እዝጋ ነገር የሚሆን። ውሃ ከጀላ፣ ውሃ ከጀላ። ስምዓኒ ክቤ። ኣታ ለወለት ሕትከ ለሰነት ለተህዴኩማ። እግል ድራሰት ከረም ማጣተ ሌት ይልክን። አይዋ፣ አይዋ። ምስል እለን ቀደም ድራሰት እግሩ ናይሽ ረውደት እንደ ደርሰያ፣ መድረሰት ናይ ረውደት እንደ ደርሰያ። አቢ። ግለ እድርሳ ማጻ ለለያ። አይዋ። ምስለን ማጻ። ማሻአላ ወትባረካላ፣ ማሻአላ ወትባረካላ። ከበጋ ያዕኒ ገበይ አድረሶት እግል ትድረስ ማጣት ህሌት አይዋ፣ በለን። አይዋ፣ አይዋ፣ ብልሐ። ወላሂ ፈደበት ክሜ። አይዋ። ፈደበት። ሐረ ርኤከ ያዕኒ ሕኩመት በርናምጅ አድረሶት እግል ተትሓይስ አይዋ። ወእግል ተአተርድ እንደ ትቤ ሰኒ ትከድም ህሌት ማሻአላ ወትባረካላ። አይዋ፣ አይዋ። ርኤካው ምን ገብእ ክሜ ልበስ ያዕኒ ለድራሰት ምን አሳስ ይትበገሰት ምን ገብእ አይዋ። ኩሉ ርእሱ ይትናፍዕን እያ። አማንካቱ፣ መድረሰት ዘምነ ለገበት ሓጀት ምነ እሳሰ ይትበገሰት ምን ገብእ ኢትነፍዕን። እሊ እት ክል ቀርየት ወዕንክለት እስትብዱይ ለሀላ ረውደት እግሩ ቀደም ድራሰት አይዋ። ግለ ጀኒትና ሰኒ እግል ንፍዖም። ሐቂቀት፣ አይዋ፣ ሐቂቀት። አይዋ። አሳስ ናይ ሐሬ ህቱ ትግተአምር ክሜ። አይዋ። ለጅና ያዕኒ ምን ንእሹ ዲብ ድራሰት ለበ ምን ገብእ ለሐንገሉ ፋይሕ ክሜል፣ ፋይሕ። ወላ ዐረቦ ለቡኒ ወፊኖ ገብእ ማሻአላ ወትባረካላ። ፊኖ ገብእ ክሜል፣ አ? አይዋ። አዳ ስምዓኒ፣ እለ ወለት ሕትካ፣ እለ ወለት ሕትካ፣ እም ጀኒት እግሩስ ተማም፣ ለጀኒተ ማን ጣቦጦላ። ወላ ብእሳ ህዬ፣ ያዕኒ እግል እሊ በራምጅ እሊ ባልሐያ። ወላሂ፣ እተ መሕዙዘተ። አይዋ። ብእሰ ፍሂምቱ። አይዋ። እንቲ ድረሲ እንዲኮን ለአጀኒት ጎየ ሕዴጎም ቤለያ። ወለት ሕቱ ምን ዕርፍ ማጣት ለዐለት እግለ እሰለ። ወለት ሕቱመ ይሐምቀት። መጤት ከለአጀኒት ሰኒ ሐቅፈቶም። አይዋ። እሊ ሕጻን ርኤካ መረ ፈዳብ። እስታህል፣ እስታህል ወላሂ። ሰኒ ፈዳብቱ እሊ፣ ፈዳብቱ እሊ በስ። ወመሰል ሰኔቱ። ያ ወላሂ። ወያሬት ለአዳም ኩሉ ያዕኒ ክምሰሉ ገብእ። አይዋ፣ አምር ሌካ። አይዋ፣ አይዋ። ያሬት ለአዳም ክምሰሉ ገብእ። እንዲኮን ርኤካ ከም እለን አዋልድ አንሳት እብ ሰበብ አብእስተን ምን እሊ በርናምጅ እሊ ታርፋት ክም ሀለያ ተአምር። ሱብሓነላህ። ሐዳር፣ ሐዳር። አየ። እለ ሂጋ አምጻካ። እሊ ረውዳት እንደ ግስከ ርኤካሁ ምን ገብእ። መብዝሐን አዋልድ አንሳት ሻቅያ ዲቡ። እናስ ሰብዓት ግልሚ ሸቀ ዲቡ ለሰበብ ሚ ቱ? አለ ክሜልቲ እሊ። አለ አንተ ቀዌተ ሳንከ ጣሑከ። እማተን ማሚ። ለንኡሽ ለግርዝ ለጠባይዑ ወመሐዘ ወመአቤ ህተን ሰኒ አምራሁ ወሰኒ ጸብጣሁ። ክቡቱ ለምንየ ወምንከ ወልዓል ለለትሐረየ እቡ ለህለያ ክሜል። እለ አማንተ ወላሂ። አቤ። በከዲ ምን ምገባህ ዳር። አይዋ። ከም እማትና ናይ ብዲር። እንደ ሐቅፈያሁ። አሶለለ ላሌ፣ አሶለለ ላሌ፣ ሶለለ ላሌ፣ ተበንታሌ፣ እሳክም ነማሌ። እሊ ኖሻይ ገልሚ በኬ፣ ምን ብካዩ ሕላዩ ፈቴ። እሊ ኖሻይ ገልሚ በኬ፣ ምን ብካዩ ሕላዩ ፈቴ። እንደ ልብላ ለሐልያ ጉሩ ወጣሳሁ ወለጣስማሁ። አለ ጀላል። ሕነ ኖሱ እማት አቅባልና ዘረ የቀለሊና። ያሬ ሰንህታታ ክቤ፣ አይዋ፣ አይዋ። ሰንህታታ። አይዋ። እግልሚ ለጅና ያዕኒ በከ ምን ገብእ ለአዝማሁ። አይዋ። ወሰፍረ ምን ገብእ ለበልዓሁ። ወጸምአ ምን ገብእ ለአሰትያሁ። ወሼነ ምን ገብእ ለሐጥባሁ። አቤ፣ አቤ፣ አቤ። እንተ ላኪን ያዕኒ እሊ ኩሉ ይኮን። ንእሸቲት አንሰባ ሰባትከ ምን ገብእ። ያ ከፈት እንደ ሀብካሁ እዝኑ አጥማምካቱ። አው መሄ ሸሉጥ እንደ ሀብካሁ እግሩ ሰበርካቱ። እለ ላቱ ወዲያ። እለ ላቱ አቤ፣ ወዲያ። አቤ፣ እለ ላቱ አቤ። ወዲያ፣ ሱብሓነላህ። ሳክት ይኮን። ባይ፣ ባይ። ዋልደይት፣ ዋልደይት። በስ፣ በስ፣ ዋልደይት። ዋልደይት ኩሉ ጸውር። አነ ብዕያል ሽቅል ከፎ ገይስ እግልከ ለወትትዓወት ህሌከ ማሚ። አነ ህዬ በስ እግል ኢስዴከ፣ ገበይ ልበ ሰዴከ ኖሱ ትቀዌት ዲቤ። ሸቁል ደሓን ትግሩም ገይሰላ። ሐተ እዴ ባና ኢተጣቅዕ ከመ ልቡላ፣ ዮም ዓመት እትለ ክረም እዛ ማጽአትና ህሌት፣ ምስሊ ዐድ ክትከረይቱ እግል ትስደይኒ። ዐድ ኬን? አይዋ፣ ምድር ናይ ሐርስ ፋይሕ ጻጣም ሰበት ሌና፣ እብ ነብረ ረሳዳ ወእብ ሽቁል፣ ግን ኪነ ግን ሳይ ዲቡ ትዳሌ ብስንቲ። ዛህራ ይህሌት ወላሚ? ዛህራመ ህሌት፣ ላኪን ክል መረት ዛህር ለሸቅየቱ ሌጠ ክትብልዒ ሚትንቲማ። ዮም ዓመት ምን ነብረ ናይ መዲነት፣ ነብረ ናይ በር ወናይ ሐርስ ክትጀርቢቱ። ኢገበይከ ባቡር ቤለው አበውና፣ ኢገበይከ አብ ዕያል። አና ሕሳስየቼ ተአምረ ማሚ፣ ሐርስ ወከደን በስ ክሮሲ ይቀድሩ አነ። ሳልማ፣ ሌላ ትቀድር ትወዲ። እሊ መት መዲዳን እንደ ዘምኩ ምኑ፣ እት ዋቅዕ ናይ መንበረትና ህደጊ። ሐር ለምድር ለይ ማሻአለ ምን እሊ ምድር ጎረ ነድፍ ሐሳስየት አለቡ ወሕማም አለቡ። አነ ወዛህረ ዮም ዓመት ሕጉዛም እት ክልኤነ ልበክሌነ። እሊ አመሳማስ ንእዘም ክምኑ በገሲ። ዳሌ። አብ ዕያድ፣ አነ በስ ኢገይስ በርናምጅ ብዕድ ጻብጠት ህሌኮ። አነ ለእምር በርናምጅ ግምት ጸብጢ። ወሐረ ናይ ሚ በርናምጅ ትትብሊ ህሌኪ? በርናምጅ ድራሰት ቱ። አነ ምን መሳኒቼ ግረ ተረፍኮ። እምበል እለ ምህነትለ ምክያጅ ደረጀት ውቅል ናይ ድራሰት ሰበት አለብዬ፣ ዲብ እሊ መአሰሳት ወመካትብ ናይ ሕኩመት ወናይ ብሕታ እግል እተይ ኢቀደርኮኒ። ወእሊ መሓልከ እሊ እግል እብተኮ ሐዘ ህሌኮ። ወእንተ ህይ እግል ትስዴኒ ቱ። አለ ሰለማ። እሊ ኩሉ ስኒን እንዴ ትነብሪ ዐልኪ፣ ዮም አነ ሰዳይትኪ እተ ሕጉዝ ህሌኮ ከምሰል ቤኮኪ ድራሰት ፈቀድኪ። እለ ስምዒኒ፣ ድራሰት ሰነት ሓሪት ምነ ሽቁልነ ብዕድ ከም አቅበልና ደሪሰ። እለ ከማ ለቤሌኪ ዮም ዓመት ምስል እግል ንክሬቱ ዳሌ እግል። አነ ሰጀልኮ ወአንበትኮ ወኢገይስኒ፣ በርናምጅከ በስ ቀይሩ። አነ በርናምጅ እግልኪ ይቀይሩ ንብለኪ ህሌኮ። ሐረ ህዬ እየ እንዴ ተእጅዚ ከፎ ትሰጀሊ? እሲት ዐቅድ እንቲ ማሚ። ከዐቅድ ምን ድራሰት ከርዕ? ድራሰት ምን ዶል እኪት ገብአት። ዐቅድ ምን ድራሰት ይከርዕኒ። ላኪን እግል ተአምሪ አነ ዋለ አምርኪ አነ። ምስል እንዴ ትገሚ ከፎ ዐለ ኬፍ ክትሰረፊ። እዘ እግል ትግሲ ትቤኮ እግል ትግሲ ቱ ዳለይ አትመምኮ ህሌኮ። ያ ጀማዐት ክለ ሲምት ወለ። ያው መሓለት ተላ። አነ ሚ ወዴኮ እምበል እግል ድረስ ትእበ። እግል ድረስ ምን እብል እኩይ ወዴኮ? ደሐን ደሐን። ወለቱዬ። ሊሎ ሊሌና ወልሌና ልሌና ወልሌና ልሌና ወልሌና ልሌና ወለሰባ ከልጌና ወለሰባ ከልጌና ተማስልኪ ርኤና ተማስልኪ ይርኤና አቡዬ ወአቡኪ ክሎት ልእናስ ጋናቶም እቸ ህሌት ምእትኪ ስራይ እላ ጎማቶም አሊሎ ሊሌና ወልሌና ልሌና ወልሌና ልሌና ወልሌና ልሌና። ሓልቶ ዮም ናይ ንእሽኪ ፋቀድኪ መስለኒ። አባያ መጸኪ ቁልዋላ ትግበእ እትኪ ተውሳፍ። እንቲ ለአተናሳይ አመል ወዴክዩ። ያኺ ቅያስ ለተ ጅወ ዝክርያት አትየት ዐልኪ ለምጸች እኮ ብርእሱ ይሸዓር ክባኒ። ናይ በዲር አፎይ ንትፋቀዱ ገደምኪ። ናይ ንእሽ መትረክብ ኢኮን። ክምነ ዮም ዔጻቼ ኢኮን ወእገርየ ገደምኪ። ብተረብ እትብል እትሐለ ወሰናቄ እከጅል ይዓልኩ። አማንኪ ተሓልጤ ዘመን ሸበትኩ መርሃ ጥዑም ዐላ። ክምን ናይና ዘመን ቴክኖሎጂ እቡ ሕምሩግ ይዓላኒ። ሰኒ ሕምሩግ ይዓላ። ዓዳትና ነዲፍ ወአደብና ለጢፍ እት ረአስ መጥሐን ወምዕጥን እት አረ ዕጨይ ወአትማሳይ እት ፈረሕ ውህዳይ እግል ሕድ ንሓለ ወንሰናቃዕ ንሕልብ። አለ አማንኪ ተሓልቶ ዘመን ሸበትኩም መረ ጥዑም ዐለ። ከም እኒ ናይና እብ ዘመን ቴክኖሎጂ ሕምሩግ ይዓላኒ። ሰኒ ሕምሩግ ይዓላ። ዓዳትና ነዲፍ ወአደብና ለጢፍ እት ረአስ መጥሐን ወምዕጥን እት አረ ዕጨይ ወአትማሳይ እት ፈረሕ ውህዳይ እግል ሕድ ንሓለ ወንሰናቃዕ ንሕልብ። ወአዚ ሕነ ኮፍ ህሌነ ሓልቶ? ብምንኩም ልነጄኒ። እንቱም አወሊት ተሐሜት አለብኩም ሕልብየ ዘመንኩም አካ። ወሐሬ ሐያት ክጅል ወሕሽመት ሕድ ወፈርሀት ዋልዴን ብዴት ምንኩም በስ። ላላ ላላ ሓልቶ፣ ሕነ ላቱ ነሐሽመኩም ወንፈርሀኩም ህሌና። ኢናይ ናይ ታቢና። አማንኪቱ ኩልኩም ሐተ እንቱም ለበዝሐኩም ላኪን ምኒና ሕድት ነስአኩም በስ። አደም ለህይ ከበር ሀቢና ሰልመ ተዓወተት ማሚ። ሰልማ በስ ኢተዓወተት ተርፈት ሓልቶ። አዜመ ይትከበታወ ምግብ አክቤለዋ። ደረጀ ድራሰትኪ ድህርት ሰበት ህሌት ኢነአቴኪኒ ቤለዋ። ያው ሕነ እለ ድህርት ደረጀታ ድራሰት ምን ኢደያ? አፎ ክእነ አሰርነ ደሬት ወዐቅሎሌ። ሓልቶ፣ ምን አሰርክን ክትትረፍ ገአት ምን ገብእ፣ ኖስክን አብዴሃ። አዜ ላኪን፣ እለ ዕድት ኖሽ እግል ሕጸባ ሰበቱ፣ ምን ለከሽነት ፍገሪ፣ ለሸንጠች እንደ ክሬኮ እግል አብለኪት። በስ፣ በስ። አላ። እለ በስ አማንታ፣ እግል ትብደህ አለ እግላ። መስኪነት ሰልማ፣ እብ ኩሉ ትካረፈታ። ህታ ንኢሽት እንታ ከልጠት፣ እንደ ደርሰት እግል ትወስክ ዐለት እግላ። ወአናመ ህዬ እለ ቅዌት እብ በርናምጅ አብደዮት ቅዌት እግል አብድየ ሀለየ በስ። ቅዌት እግል ትብደህ ሀለ እግላ። ዳይመን እብ ጠርነ እግል ንትመረሕ ኢኮን። ወሀከጃለ፣ ወሀከጃለ። ዬ፣ አብ ሕሴን፣ ቤቱ መለይ በይንክ እትለ ከሺነት ያኒ ምን አሳቀርኪ? ወመንቱ ሄል እሉ ትመርሒ፣ ወመንቱ ሄል እቡ ትትመርሒ፣ ወመንቱ እሉ ተበድህ ህሌኪ? ቅዌት እግል ትብደህ ሀለ እግላ እብል ህሌኮ፣ ምን ተሐት ስናትና አትረፈታና። ለህግያክ ላቱ ያኒ ጥዑም ዐለ አብ ሕሴን። ላኪን ያኒ እትለ ከሺነት፣ እት ረአስ ግድር፣ ሴንየት ወክባየት ወመዕለቀት፣ ኮስኮስ ወሸረቅረቅ እንደ ገአከ እንደ ፈረስ ወአሳቃር፣ እንትን በስ እም ሕሴን፣ ምስል እለ ዕደት ናይላ ቤት ርኤኪ፣ ሻም ትሩድ ጠብጤክን በስ፣ ሻም ትሩድ ምን አስብሕ አስክ እርድ መሴ፣ ገለ ትረፍዓሁ ወገለ ትከርያሁ። አዘ እም ሕሴን፣ ኢኮን ድራሰት፣ ኖሱ ያዕኒ እግልና፣ እግል ከራና እግል አብእስክን፣ ወክድ ረክበ ይህሌክን እም ሕሴን፣ አ? አዜ፣ አነ ቅዌት እግል እብዴቱ እንደ ትበይ ተዐንዳቅክ ህሌክ ምን ገብእ፣ ቀለም ወወረቀት ርፍዒ፣ ወእሊ መተፋይ ወመትጋሳይ ዲብ መዶሻት ወትረአስ መጎጎታት ወእሊታት ከም ቤሉ። አፉኩም ክእኒ ልብል ወዐመልኩም ባሕ። ከብድኩም እግል ነአብሽል እግለ እና ትጻበር፣ ወመቅጠንኩም ነዲፍ እግል ልልበስ እግልና ልጻበር። ዲብ ከም እግል ንትከፈል ሕና፣ ሕና ዲብ ከም እግል ንትከፈል አብ ሕሴን። ሽት አዜ አብ ሕሴን። በስ ነፍስኩም ቃድሮ። አነ እግል እድረስ ቱ ብግስት እልዮ። በዓል ተግቢ፣ በዓል ተግቢ እም ሕሴን። ከቀለም ወረሳስ ወደፍተር እንደ ረፍዐኪ መድረሰት ክትፈረሪ። አንሳይት ዳርሰት ህግየ አማን ወሐሰት ትብለከ ህሌኮ ምስል ኢጋይሰ እም ሕሴን። አንሳይት ዳርሰት ታክያት ናይ ሙጅተማዕ ተ ወዐድሉ ጠበቀል ግትአሚሮ ለሀለ እግልኪ። አነ ሄ እም ሕሴን። ጁከት ወለት ዕስማን፣ ጁከት ወለት ዕስማን። ሐድገቶ ከሌዕ ወድዋን፣ ረፍዐት ቀለም እብ አማን። እግል ተአብደ ቅዌት ምን አግማም እንደ እቤ ሐሌኪ ወሰናቄክ ረቢ ክበል። አናመ አብ ሕሴን፣ አብ ሕሴን ሸካን፣ አብ ሕሴን ሸካን። እግል አብደዮት ቅዌት በገሰ ጁከት ወለት ዕስማን። ስበቶ እት ቆልኩም እብ አማን እብለኩም። ያ ረይሰን እሰብት፣ እሰብት፣ ረቢ ክመን እሰብት። እንቲ በሰ እንቲ አነ ፈድቢ፣ እንቲ ፈድቢ። ላኪን ወለት ዕስማን፣ አነ እግል ኢበለኪ። እለ ወክድ እሊ እንቲ ገድም ያዕኒ እግል ድራሰት ተዐሳቅሪ ወትነዊ ህሌኪ ኢኮኒ ወትዳለ እም ሕሴን። ኢኮን እንቲ ለእግል ድራሰት ወአብደዮት ቅዌት እግል ተአብዲ ለብግስት ለህሌኪ። ቀስም ዒኒ ወለት ዕስማን። አዜ ሕና ምግል ልጠለብ ምኒናቱ እተ መድሐራት እንቲ ለመድረሰት ሐቆ አትመምኪ። ያዕኒ ብዕራይ ታስታይ፣ ምመደፍ ገዚፍ፣ ምብዔር ወድ ቢሻሪ፣ ምነገል ቀራን። አሊነ ግን ነአምር መላይ ጾርነ ግን ኢጹር። አላ አብ ሕሴን፣ ምን ኧረ ዲብ ሀመት ኢትትከረው እንቱ። ሐረ ነዐረቡኩም በጽሐናሁ። እላቱ። አይወ። ከኸላስ፣ በስ እንቲ ረቢ ልስዴኪ። አይወ። ወሕናመ በስ ጾርነ ክመ ንጸውር ተአከዲ እም ሕሴን። አነ በለይ ስምዒኒ። ህጌ ጠባጥነ ዲኮን አነ ገድም ግለ ቀድየት ልግለ አምርት ህሌኪ ሌሆም ናይለ ዐድ ኬን ጋሽ በርከ ገይስ ህሌኩ። ሳሚነ ህሌኪ ማሚ። እለ ገይስ ህሌኩ፣ ብጉስ ህሌኩ፣ ብጉስ ጠናት ለዋለት ኮትኪ። ለውላድ፣ ለውላድ። አይወ። ለጃርዲን እመቱ ደው ኢተሙሎ ቤሎም። ወንቲመ ሄ ራቂቦም። በስ፣ በስ። እብ ደሓንኩም ዐቅቡ ሕሴን፣ እብ ደሓንኩም ዐቅቡ። ወፈድቢ፣ ፈድቢ፣ ፈድቢ። ሰልመ ወለት አድም ለብጥረተ ክም ዘራፍ ምልዓል ኩሉ ሸንን፣ ከቦታየ ክም አሬባይ ለምን ማይ ዋዲ ሳምን፣ ግያሰ ክም ሰገን ከታዕ ትብል ሸንከት ቀደም፣ ምን ቤተ እስክ ሱግ ሰብክ ወሳግም፣ ክዳር እግል ትከማክም፣ ዐልሊ እሊ ኩሉ እግልኪ ትበለይ። ነሐርከይ ለደብእ አርሃ ለወዳፍእ፣ እሊ ሕላይ ኖስ ርኤከ ሐቆከ ሰብ ልሕዜ። አዜ ዐለሎት እንዴ ይገብእ ግትአምረ ለብእከ ሰላዲ ሌጠ ተአስትህሌከ ግትአምር። አሃ እለ ግሩሽ ወዕላል ህዬኒ ይባኤ። አምዕል ፈርሐትከ ወብርሃንከ እግል ዐልል እግልካቱ። ያ ሰላም፣ ማህየት ናይ ሐቴ ዮም ወእት ገበይ እት ገንድል። አዜ በስ እግል እወስከኪ፣ እግል ተወስኪኒ፣ ሰልመ ልእሲት ሪሻይ፣ ለብላየ ቀይሕ፣ ለገሮብ ረይሕ። ከፌከ፣ ከፌከ፣ አርሃ፣ ከፌከ። እብ ኖሱ ግትአምር ናይ ኖልዮ እንዴ ተሀኮካ ትሕሻከ ምትገብሌከ። አሃ በገ፣ እግል ኢትትዐሲ ዲበ፣ አሃ ዲብ መስከበ። እላ ትጥዕሳተ አመልየ ኢኮን ግትአምር። ሰልመ ለወሮት ገጸ ሐቆ ትበገሰት ኢተቀብል ገጽ ቅረአት ልብሉን ሳሚዕ ኢንተ። ዐቢ ሰኒ አምር፣ ሐቆ ቀነጽኪ ሸር ክልክ ለአነ። ስምዒ ሰልመ፣ ለአሽቃል ለዲቡ ግድምት ዐልኪ፣ ተዐወትኪ ዲቡ። አነ ክእኒ ክምሳልኪ እተ መአሰሳት ናይለ መካትብ እግል እገድም ሐዜ ህሌኮ። እሊ ሽቅለ ነሐር ወለ ጀራዲን ደሬኒ ከመሸኮ ምኑ አነ። ወሌሎ ኢከው አርሃ፣ እግል እሊ አሽቃላት እሊ ለትበላቱ ድራርዬ ሽቅል ከይትጠለቅከ። ሚ ቱ ደሐን? እንታይ ኢኮን፣ ሕናመ ለሳምናይ ፈስል አክለስና ኢትከበተውና። እሊ ሽቅለ መካትብ ወለ መአሰሳት ርኤከ ምን 12 ገጽ ለዐል ሌጠ ለሐዝለው። እንተ ቅዌትመ አብዱይ እንተ ሕሻከ። አነ ቅዌት አፎ ይአብዴክዋ። አነ በሊ ሰለስ ሰነት፣ ሰነት፣ ሰነት ዲብ ረአስ አሕድ፣ ሰለስ ፈስል ዐባይ ገናዳታት እግል ሰለስ ሰነት 36 ሸሀር ላሊ ዲብ ሐፍዝ ወአድሐ ዲብ እደርስ ጅሩስ ዲብ አነ። ተአምሪ ሌኪ? ኖስ አዜ እተ እንግሊዘ ሄኒ እፈላፈስ፣ እፈላፈስ መራ። This is my cup ወthis is my cutty። ጀስ ጀስ እንታይ ከፌከ ደም አምርካ ልግባ እንሻላ። አነ ድሙካና ለህገጊህ እንዴ ተአምሩ ሳክት ይትደራግግ። እሊ መካትብ ወለ መአሰሳት ህዬ ግትአምር ምን 12 ፈስል ወለዐል ሌጠ ለሐዝሎ። ከዘ እንቲ ሚ ትወዲ ህሌኪ? አነ አወል ሰጀልኮ። እለ ነታርፋቼ ለያ ሰለስ ሰነት ታስዓይ ከዓስራይ ከ11 ዕምር አቤነ ልግባእተን ወምኑመ ወለዓል እንሻላ እግል ወስክ ቱ። እለ ላቱ ተሚመን መዕና ናይ ሰለስ ሰነተን ናየ በዝሕ ራብዓይ በሊ። ወሓምሳይ፣ ወሱሳይ፣ ወሳብዓይ፣ ወሳምናይ፣ ከታስዓይ፣ ከዓስራይ፣ ከ11፣ ከ12። አላሁ አክበር። እግል 10 ሰነት እንደ የህደ እግል እጽናሐቱ። ያ ለጢፍ፣ ያ ለጢፍ፣ ያ ለጢፍ። አና ሐየ ወቅት ትርኤካ ሔልፋይቱ ወለ ሃድን እንተ መርኤካ ግትድረስ ቀድር እንተ በስ በገሰኒ። የለ መዓ ሰላመ። አማንኪቱ ክነ ክምሰሌክ። ያለ አርሀት በገስ። ቅዌት እግል ተአብዴ እት መአሰሳት ወዲብ መክተብ እግል ትሽቄ። ሰልማ፣ ከአደ ሪሻይ እግል ተአጅዚ ምኑቱ? በው፣ ገርበት። አነ በስ አቡየ ሐዳር የአጀዘ እየ ምን ገብእ፣ ጠዋል ጃርዲኑ እግል ሕደጎቱ ወድራሰቻ እግል አተላሊት። መዓ ሰላማ። ቤት ተረፍ ነበረታ ያገሰት። ሰዓት ከም ገባ ማለት? ሰኒ ውዕላ። መርሐባ። ሀብ ዕያል ተአኸርከ ምንኩም? ላ፣ ላ፣ ሸፋኪ። አይ፣ ሀብ ዐልኪ? አነ በስ ድራሰት እሰጅል ጋይሰት ዐልኮ። ድራሰት እጽናሕ እግልኪ፣ ሰነት ሓሪት ደርሲ እተይ ይቤኩከ አነ? አፈ ይበልሲ፣ እግልኪ ታገሌ ከማን። አነ በስ ኬን ይገይስ ናብ ዕያል እግል እድረስ ትቤለከ ማሚ። ሰኣል እብ ሰኣል ትብሌሱን፣ እለ ለብለክ ለክ ዲበ ህደጊ። ዮም ዓመት ሰዳይትኪ ተሕጉዝ ህሌኮ፣ እግል ትስደይኒ ትበገሲ እቤለኪ ማሚ። ምን ዶል ትስደይኒ ተሐዝለኪ? ምን ዶል እግል ትስደይኒ ቱ? አነ ዳኢመን ጎማትኪ እሰምዕ ወእተሌኪ፣ ወጎማትኪ ገጸ ግርሃተ። ምን እለ ወሐር አናት ልእገመን ትከፌኪ ከላስ። ለመጽእ ሳምን ዳለይ ግቲግሲቱ። አብ ዕያል፣ አይብ ከርሐን ዲብ እድረስ ሕደገኒ። አነ ኖስ እሊ ሰዓር ወላ ንዋይ ወላ መዓር ሐሺሸቸ በስ ኢትፈትዩ። አነ ትለእካኒ ሰዴካ። ኖስ ምን ኢተአምነኒ ወረገቸ ለበስ ሰጀልኩ አሃ እላተ። ሐሺሸቸ ኢትፈትዩ። እላተ ለአማን ግትአምሪ። ለድራሰት ኖሱ ኬን ኢጊቲጊሲ እበ መስከ ግትአምሪ። እንቲ ወለት ሐውረ ልዒን እንቲ። ወአነ ወዛህራ ምን ምርክ ልውቃም ሕና ምሽ። ዮም ዓመት ሐሳስየት ይኮን እፎ ዓወቅ ይጸብጠኪ። ግቲጊሲ፣ ግቲጊሲ ትብልክ ሌኮ። ጀዋን ሚደ መሐረተ ዲበት ካሬኩም። አነ በስ ኩል ርእሲ ይገይስ እለ ወዳል ውደ። ሰላሙ ዐለይኩም ዐመቼ ጁከት። መርሐባ ዐለይኩም ሰላም። መርሐባ። መርሐባ አቡ አርሀ ሸላል ሰኒ ፋሉ። ዐድ ኮፋ ሀለ ሰብኡ ወንዋዩ ምድሩ ወአግዋሩ ሕልቢ። ሰኔት ክረ ክሉ ግሩም ሀለ መወዳይ እብ ደላሉ ጃርዲን ስፍሉልከ ሀለ እክሉ ወክዳሩ። እሊቱ ላማነ እብሉ አርሃ በአክያሩ ሐሊብ መጢቅ ፋሉ ጀርዲን እት ምሰፍለሌነ ሕልቤ። ዐመቼ ጁከት ለመብሩከት እት ረሼ ሕደሪ እግል ትሕረሲ እብ መሕረሸ ወስሉከት እት ቀበቼ ገንድሊ እግል ትዕቀቢ ምን ሐረውየ ወዕንሬት ወሽሉተት ኖስኪ ሻርዒ ዝርኢ ወአስቲ እግል ተአፍሪ ፈዋኪ ወክዳር ድበት ባምየት ወምሉክየት ቤለኪ ለጃርዲን። አላ ደአል ውህራጅ ቱሊ። እንተ አርሃ ምን ኩሎም ሐውካ ወሐዋትካ እብ ደአል ዲብ አቡካ ፈገርካ። አቡየ ዳፊ ደፍአት አፍያት ዐለ ረቢ ልርሐሙ። ዐመቼ ጁከት አነ እብ ደአል ኢህሌኮ እብ አማን እትሃገሌኮ። አቡየ ሐዳር ዲብ አየ ሀላ? አብ ሕሴን ሱፉር ሀለ ደሐንካቱ እንተ። ካላስ ሐቆ ሱፉር ሀላ ለጃርዲን በገ ወኖስኪ ዕቄቡ ወሃሽም በረፋይ ውደይ ዲቡ ከቦቱም እየ እብለኩም እሌኩ። ስማዕ፣ አወል ሃሽም በረፋይ ኢኮን፣ በረፋይ ኢትበል፣ ፕሮፌሰር ትልወልየ እግል ተአምር። ወእንተ አየ እግል ትጊስቱ ጃርዲንኩም ዕቀቦ ትብል? አነ ዲብ እንሰር ድራሰቼ እግል አተላሌቱ። ድራሰት ላተ እኪት ኢኮን፣ ላኪን እስክ አብ ሕሴን መጽእ እተ አካንካ ጽናሕ እብለካ ህሌኩ። አነ በስ ቀረርኮ ድራሰቼ እግል አተላሌቱ እብለክ ህሌኩ። ጃርዲንኩም ክላስ ሐደኮ አነ። መዓ ሰላመ። ጃርዲን እስክ አብ ሕሴን መጽእ እት ረአስካ ሀለ እት ረአስካ። ቁል ዋላ ትግበእ ዲብካ። ግዱዱይ እምበላህቱ ልብሎ ኩሉ ረእሱ ህጊ አዳም ይሰምዕ። መንኮር ጃርዲንኩም ከቦቱ። ሰላሙ ዐለይኩም ዐም አደም። መርሐባ ዐለይኩም ሰላም። መርሐባ ሪሻይ። ተፈደል አርሕብ። صباح الخير. صباح النور። ከለይኩም? ሰላም አለ። አኽባር? አልሐምዱሊላህ። ሃመ ለይ ከለይኩም? الحمد لله، ما شاء الله. خليكم عافيتكم. ممكن شغل دي وكارمكم، معلش. مشكلة ኢኮ ሽቅልና ምስ ወላትና ወለትፈደልትና ግድም። ኣዘ ምን ኣምጽእካ? ምን ጠለብክ? ጠለብ ናየ ናሕኩም ሐኮለ ቀረጀን እዩ። ቀረትኩም ዋዲ ለኩም ዓማድም። ኣድሓን ኸይር ርግባታ። ኢንሻላ ጠለብ ኸይር ቱ። ዓማድም። ወላሂ እለ ሰልማ። ቴዳለ እንቱም ቀያሚ እንቱም። ዶልታ ከኦስ ኦሮብ ትሸልተፍ ወኣነ እበልስ ወአስተሓምል ተሓለልኮ። እዘ ላኪን እብዝሕቱ ሰበት ህሌት፣ ወወለትኩም ሰበታ እግል ትንስሕዋ ወጎማቸ እግል ትስማዕ እግል ትምኮራ በማጽኩም ህሌኮ ወደሓንኩም። ኢንሻላ ኸይር፣ ማ ሓስላትኩም? ከምሰል እሴት ወብእሳ ጎማቸ ሰምዕ ቤት። ወብል ሰበብ እሊ እት ፍንጌና አኸይ መቅርሕ ክሉቅ ሀላ። አነ ዮም ዓመት እሰዳይትኪ ሕጉዝ ህሌኮ ምስሌ እግል ትትከሪ ትስክ ዐድ። ከረም ናይ ዮም ዓመት ምስል እግል ንሓልፈ ዲብ ዐድ በርናምጅ ነውዴኮ መጸኮ። ወህታ አነ ለይአምሩ በርናምጅ እሉ ጻብጠ ከጸንሐተኒ። አዜ አነ ኢትከረ ኩሉ ኩሉ ወትብል ህሌ። እለ ገበይ እለ ህዬ እግል ተአሻውከናት አማዱ። ረቢ ኸይር ቀድር በል ኢንሻላ። ካለ በርናምጅ ኖሱ ምቴት ሚቱ ትብለካ ህሌ። በርናምጅ አነ ድራሰት ዲበ ሰጀልኮ ወእግል እድረስ ቱ ይኢገይስ ትብል ህሌ። ድራሰት ልግበእ ለቀባ። ድራሰት ለአኪድ ኢኮ ተአቡከ። ላኪን ሰፈራዕ ሰበት እንቱም ሕኔት ናየ ናይካ ትትበህሎ እንዴ ትጋሜኩም ወተሓይስ ተሓምቅ ትብሎ ለአውለውያትኩም ምን ፈርጎ ለሓይስ። ሐረ እት ፍንጌኩም አዳም ኢተአቱ። ኩሉ ትብለኒ ህሌከ ፍንጌ እሲት ወብእሰ መዲር ዐለ ወሀላ ተአቡከ። አበ አደም፣ አነ ቀደም እላ ናየ ትግበእ በላይ አነ ኩሉ ኩሉ ወእት ለበዝሐ ህዬ እተልየ ዐልኮ። እሊ ህዬ ዋጅባት ረሳዕያ። ጎማታ ህዬነ እምበል በዳ በቃለት ይርኤኮ ተ ኩሉ ኩሉ። ሕንቃቂሀ በዝሐ። ደሐነ የኩም አማድም መኮራ አነ ተሐለልኮ ምነ ኸላስ። ደሐን ቱ ለምክር ለሃ አማክር። ላኪን እንታመ ጣቡካ ከመ ቀዳሚትካ ተሐመል ወክሀል እብለ። እንተ ተዐቤ ወእንተ ተሐይስ። ወታመ ህዬ እምበለ ሐፋነት ወላ መትሃያፍ። ሴመ ዔበት አለበ ጣቡካ። ቢአድም ምን ኢሰምዕ ተዐቤ ኖሱ ዔበት ህሌት። አዜ ምስሌ እግል ትትበገስ ምኮራ ወደሐንኩም። መዓል በኪት። አዜ ንዓ ገለ ንሳ ምትገብእ ሌከ ንዓ። ያ ዮም ሪሻ ይሕፉን ሀለ። ያ ረቢ ለሰልማ እንታመ ኖ እስከ ሰብር ወዓቅል ክርአት ተአሸ። ሀሎ አብ ሕሴን። ህግያየ እለ ለአሳምዖ ህሌኩም ታ። ሕጻን ጃርዲን ተረግ አበለዩ እብለኩም ህሌኮ። ሻፍገት አቅብሎ ሻፍገት ምጹ። ደሓን ቱ ደሓን ሳምዐከ ህሌኮ ለጅነ ዐሊ ወድ እድሪስ ታብዖ እግል ኢበሎ ቱ እግል ሃሽመ ያኒ ትበገስ ቤሎ ትበገስ። ሃሽም ምስል ጅማዐት ሐተ ሳፈራ ይሃለ እት ቤት እብለኩም ህሌኮ። ጃርዲን በስ ምጸትኩም ጋንሐት ህሌት አብ ሕሴን ኢትተአከሮ ምጾ እብለኩም ህሌኮ። ሰኒ ሰኒ እግል እምጸእ ቱ እግል እምጸእ እንቲ በስ ኢትትሀለጊ። አይ ሀሊ በዲር አመሉ ቱ። ደሓን ወዐልየ ደሓን አደ ሕሳብኪ ልትከለስ ምንኪ ሀጀር ኢቲበለ ሕሴን ሀየ መዓል በኪት። መዓልኩም ልስለበስ ሽፈጎ ሻፍገት ምጾ ግድም ሻፍገት ሻፍገት ምጾ አብ ሕሴን። ያይ ሳልማ። ሓሎ። እሊ ልትብል ሌኩ ኩር ርእሱ ኢልትበል ወህግያ ኢኮ። እሊ ሪሻይ ከም እለን ክህልኪቱ ወእት ከም እሊ በርናምጅ ከተሌክ ከም ዐላ ኩሉ ለአምሩ እንቲ ማይ ትቃውዩ። አዜ ዮም ዓመት ሐቆ ህቱ ሽንሃት ከሀላ ጀላቡ እንደ ትበይ እሊ በርናምጅ እዘሙኑ ወት ብእስክት ከምከም። ሓሎ፣ አነ ምዶል አቤኮ። ላኪን አነ ሐሳስየት ሰኒ ትርድት ወእኪት ህሌት እየ። ወእምበል ሃማ በርናምጅ ናይ ድራሰት አፍገርኮ ወእንብትት ህሌኮ። አዜ በርናምጀ ኮፋ እትካርም። ገርሀት ቀደም እላመ እምበሌ ትሸቀም ይዐለት። አነ በስ ኩል ርእሱ ይገይስ ድረስ ትብል ህሌኮ። ከበስ ብትክትኪ ህታታ ኩል ርእሱ ይገይስ ትብል ህሌኪ? ሓሎ፣ ይገይስኒ አነ። በስ እየ ግለ አክለ ወዲሉ ሀላት ግተአምር ህዬኒ። አነ አዜ ሐቅ ናይ ዋልዳይ ከሬኩም እየ። ወምብላሼ ለሳምዐት ህሌኪ ተ። ሐረ ኩሉ ገሰ ኢፋልኪ ኢፋልኪ ኩሉ መፋህመት ትገብእ ወጀላብ ናይ መቅረሕ ናይ ጼዋ ሄኒ ሐቅ ካማ ትትናዘል ምኑ። እንቲ አዜ ናየ በየ ትግባእ ትብሊ ገሰ ዕያልኪ ኢትፈንጥሪ ወቤትኪ ኢትዋዲ እብለኪ ህሌኮ። ሓሎ፣ ህግያሁ ኢትደርሲ ገብአት ምን ገብእ፣ እላ ፈታሉ ደ አነ ህዬ እግል እድረስቱ ወምስሉ ይገይስ ንክረሱ። አዑዝ ቢላህ። ዮም ኩሉ እንደ ሰረት ቀናዋ ከይደነት ገይስ ለ፣ እለ ዐድ እሊ በስ ኢደሐን ወደሐን። ኢተትከሬነ ስብሓንላህ። በስ አነ እሎም እምበል ኦር ሐዳር ማቅርሖም ለአምር አልወድዮ አተስል። ስምዐና ረህወልየ። አና እግል ዐረ እግል እድረስ ቱ ብሂልከ ሰኒ ቱ። ሰምዐነ ህሌከ ማሚ። ወእብለ ህዬ ጃርዲን እግል እሕደግ ቱ ህዬ እኩይ ቱ። አና ለድራሰትከ አይዳ። እብለ ጃርዲንከ ትሸቄ ወእብለ ህዬ ድራሰትከ ተአተላሌ። ክልኢቱ ምስል አውቅዮ ተለ ለእብል ህሌኮ ይበ። እብ ከፎ? አይዋ፣ ምን አሱብሕ እስክ አድሓ ሻቄ። ወጋጽ ምሰ ህዬ ድራሰትከ ትገይስ። ወአነ ጋጽ ምሰ ለጃርዲነ እስክ እንተ ድራሰትከ ተአተምም አርሃ ሸቃላይ ብዕድ እግል ኢደእቱቱ። ወእሊ ተካሊፍ ናይለ ድራሰትከ ህዬ ኩሉ ኖሼ እግል እትወለዮቱ። እብለ ዕልም ከስብ ወእብለ ህዬ ግሩሽ ተአክብ አርሃ። ረዴኮ ወትከበትኮ እበ እንተ ቴለ ሐዳር ክሉ። አይዋ። እብለ ግሩሽ ወእብለ ዕልም ክልኦት መክሰብ ምን ረክቡ ምን አዳም እምበል ሐዳር አርካን። አበሽር ዐመ ሐዳር። ሰኒ ትቤ። خلاص፣ ረቢ ልዋፍቃከ ይባ። አሚን። መድብ። አሚን። አሚን። أبشر بالخير። خير። متفق عليه። ያው እንቱም አድሪሻይ፣ ክልኢትኩም ያኒ እናስ ወእሲት መሰማምዖት አቤኩም። ህቱት ያኒ እስክ አዘ ዲበ ህሌኩም ምራይ ብዕድ ወዴኩም። አቢ ሐዳር። ህታ ተሰምዔ ቤት፣ አነ ዲመ እሰምዓ። አቢ ሐዳር፣ ህቱ ተሰምዐኒ ይሀለ፣ አነ እሰምዕ ህሌኮ። ከበስ እንቱም ዎሮት ከናየ ትግበእ እንደ ቤላ፣ እተናሽፋ ምሌኩም ምሽ? አይዋ። አይዋ ትብል፣ ስብሓንላህ ቃድር። የው፣ የው፣ የው። ክእለ ገብአት ምን ገብእ፣ ሐቆ ኢትሰማምዑ፣ ተሓደጎ፣ እመ ኢትነስቦ ወርሕኩም። ምን ይበል ሄና የው። አቢ ሐዳር። ሕቶ ከፎ። አቢ ሐዳር፣ ሕድጉ ራእቲ ይፈረድኩም። ኩሎ ሲት ቦይ። ክእለ ምን ገብእ፣ እብላ ኢትሰማምዖ ወእብላ ኢትትሓደጎ፣ እለን ክልኢተን ምስል ኢገይሰ። እንቱም አዘ ያኒ ክልኢትኩም ለረአይኩም ሰኒቱ። ሰልመ እንቲ አነ እግል ዐሬ እግል እድረስቱ ምን ትብሊ እኩይ ኢትበይ። ወሪሻይመ ህዬ ሕጉዝ እትከ ህሌኮ ወሰዳይትከ ሐዜ ህሌኮ ምን ልብል ለልትበህል ቱ። ላኪን እንቱም እሊ መዋድዕኩም አውለውያቱ እስዉት እንደ ትበው አውለውያት እግል ቲደውሉ ብኩም። አዳም ቤት ሐቴ እግል ልንዳእ ቤት ንጥቅት ኢለአወድቅ ሰምዑነ ህሌኩም። ክልኢተን ምስል ከፎ ከምሰል ልትነደቀ ወከፎ ከምሰል ሰኔ ሌጠ ወዴ። እሊቱ ህዬ ለገበይ ለሰሒሕ። አይዋ። ሰበት እሊ፣ እለ እድንያ ለትርእዩ ህሌኩም ወፍንቲት ማቅርሐ ናይ ጼዋ እብ ተናዙል ትገብእ ወመፋሀመት ትገብእ። አምራም ህሌኩም፣ አነ እለ ጀላብካ ተዐዴክዋ፣ ወእንታመ እለ ጀላብየት ከረያት ልትበህል ዲኮን፣ ወሮክ ዐዘቅ ሐተ እንደ ሸፈለ ተ ኢነሽፍኒ ያ ጅማዐ። በስ፣ እሊ ዕረ ኢለአመጽእኒ። አዘ ለህግያ፣ እለ አድም አለ የርደ ዐሌክ በስ ለእንተ ትሂልከሃ ተሰምዐነ ህሌከ። አዘ እንቱም ምስል ፍገሮ ወተሐይሰኩም ውደው ወትፋሀሙ። ወሕና እትለ እግል ንታኬኩም። يلا، ተሐየው። አይዋ። ተሐየው። ምናተ ቅዌት እግል ነአብዴ ድራሰት አውለውየት ተ። ታርፍ ለሀላ ለዐሬ ዐማር ወጠን እግል ነአመርዴ። ወደሐንኩም ወሰላመትኩም።